ຝົນກໍຕົກມາແລ້ວ. ບັກຫ່າຂີ້ເຫຼົ້າມັນໄປໃສ ມັນຄືບໍ່ອອກໄປໄຖໄຮ່ໄຖນາ ມັນມາເບິ່ງແຕ່ບ້ານແຕ່ເມືອງເຂົາບໍ່? ມັນຈະໄປໄຖ ຊິໄປເບິ່ງດວງ. ຊົ່ວໂມງລະຈັກບາດ? ຊົ່ວໂມງລະ 500. ມານີ້ ຊິເບິ່ງໃຫ້. ຈົບມາຈາກໃສ? ສີສະເກດ. ລາຊະພັດຕິ? ບໍ່ ໂຮງຮຽນວັດຄອນແວນ. ບໍ່ມີຈັນຍາບັນ. ມາດຽວນີ້ ຊິເບິ່ງໃຫ້. ເບິ່ງເປັນຕິ? ເບິ່ງເປັນ. ນັ່ງລົງ. ເອົາ ໃສ່ມາ. ອີຫຍັງອີກອະ? ຄ່າຄູຄ່າຄາຍ. ໃສ່ມາ. ມີຄ່າຄາຍພ້ອມ. ກະໃສ່ ກະຄ່າຄາຍຕົວະເນາະ ເຈົ້າໄປເບິ່ງເຈົ້າກະຍັງມີຄ່າຄາຍ. ໃສ່ມາ ໃສ່ມາ ຂ້ອຍກະມີຄ່າຄາຍຄືກັນ. ປາດ ຂັນໃສ່ຄາຍ. ເອີ ອັນນີ້ລະ ມັນຈະບໍ່ຮົ່ວໄປໃສ ມັນຈະບໍ່ລື່ນບໍ່ໄຫຼບໍ່ແລ່ນໄປໃສ. ເອົ້າ ມາ ເບິ່ງຈັ່ງໃດບາດນີ້? ເຂົາບໍ່ເບິ່ງລາຍມືກັນແລ້ວຊຸມື້ນີ້. ເບິ່ງແນວໃດກະຊັ້ນ? ເຂົາເບິ່ງເສັ້ນໜ້າຜາກ. ເອົ້າ ເສັ້ນລາຍໜ້າຜາກ. ປາດ ມື້ອື່ນຂ້ອຍຊິເຈີຫຍັງແດ່? ມື້ອື່ນນີ້ ເຈົ້າຊິເຈີເຈ້ກຸ້ງມາທວງໜີ້. ປາດ ຄືແມ່ນແທ້ວະ ໝໍດູເມຍນີ້. ອີຫຍັງຊິໄປແມ່ນເກີນໝໍດູເມຍ? ຢອດຫຼາຍປານໃດ? ຢອດຫຼາຍປານໃດ? 550. ປາດ 550 ຄືແມ່ນແທ້ວະ. ຂ້ອຍບອກແລ້ວວ່າຂ້ອຍສຸດຍອດ. ແລ້ວມື້ອື່ນຂ້ອຍຊິເຈີຫຍັງອີກ? ມື້ອື່ນ? ເອີ. ມື້ອື່ນນີ້ເຈົ້າຊິເຈີຍາຍນ້ຳມາທວງຄ່າເລກ. ປາດ ມຶງຮູ້ໄດ້ຈັ່ງໃດວ່າກູໄປເຊັນເລກ? ຢອດຈັກບາດ? 3700. 3700. ປາດ ແຕ່ວ່າຂ້ອຍຍັງບໍ່ຮູ້ເລີຍເດ້ວ່າຂ້ອຍຕິດຄ່າເລກລາວຈັກບາດ. ຂ້ອຍບອກແລ້ວວ່າຂ້ອຍແມ່ນ ຂ້ອຍແມ່ນ ຂ້ອຍຮູ້ເບິດທຸກຢ່າງ. ແລ້ວຕໍ່ໆໄປ ຫຼາຍໆມື້ອີກຕໍ່ໄປ ອະນາຄົດຂອງຂ້ອຍຊິເປັນຈັ່ງໃດ? ໃສ່ມາຄ່າຄູ ເທເບິດໜ້າຕັກ. ໃສ່ອີກເລີ? ໃສ່ເບິດໜ້າຕັກ ເທມາເບິດໜ້າຕັກ ຂ້ອຍຊິສະຫຼຸບໃຫ້ເຈົ້າຟັງໂດຍລວມ. ເອົ້າ ໂດຍລວມ. ແມ່ນ. ມາ. ຕໍ່ຈາກນີ້ໄປ ຊີວິດຂອງເຈົ້າຊິຢູ່ໃນກຳມືຂ້ອຍ. ຢູ່ໃນກຳມືເຈົ້າ? ແມ່ນແລ້ວ. ແລ້ວຈັ່ງໃດຕໍ່? ມັນມີວິທີແກ້. ຂ້ອຍຕ້ອງແກ້ແນວໃດແດ່? ເງິນເຈົ້າເຊື່ອງໄວ້ບ່ອນໃດ ເອົາອອກມາໃຫ້ຂ້ອຍໃຫ້ເບິດ. ອອກມາໃຫ້ເບິດເລີຍເຫຼີ? ແມ່ນ. ໄປເອົາອອກມາໃຫ້ເບິດ ແລ້ວຊີວິດເຈົ້າຊິດີຂຶ້ນ. ເອົາຈັ່ງຊັ້ນເລີຍຕິ? ແມ່ນ. ແລະບາງເທື່ອລະ ທີ່ຂ້ອຍຈຳໝ່ອງເຊື່ອງໄວ້ບໍ່ໄດ້ລະເຮັດຈັ່ງໃດ? ບໍ່ໄດ້ ຕ້ອງໄປເອົາມາໃຫ້ເບິດ. ມັນບໍ່ແມ່ນ ຂ້ອຍຊິຈຳບໍ່ໄດ້ກໍມີ. ຈຳບໍ່ໄດ້ກໍຕ້ອງໄປຫາມາ. ຊີວິດຂ້ອຍດີຂຶ້ນແນ່ນອນແມ່ນບໍ່? ແມ່ນ. ຫາມຶງເອີຍ ມຶງຊິຕົວະເອົາເງິນກູບໍ່ນໍບາດນີ້? ຖ້າຂ້ອຍບໍ່ໄດ້ຫາມາລະ? ສະຕາມຶງຂາດມື້ນີ້ລະ. ໂອ້ຍ ກະຊັ້ນຂ້ອຍຊິໄປຫາກ່ອນເດີ. ຟ້າວ ຟ້າວໄປເອົາມາດຽວນີ້ເລີຍ. ໂອ້ຍ ບໍ່ໜ້າດູເລີຍ ໝໍດູແນວນີ້ ມັນຮູ້ຄວາມລັບກູເບິດ. ແຜໃດອີກ?